መርሐባ ብኩም። እት ቀበት ዐድ ወእት ካርጅ ለህሌኩም ሓይሳም መታብለትና፣ ምን እንዴ አትሌና ለእግል ዮም ድሉይ ለህለ አክባር እግል ንቀድም እግልኩም ቱ። ከሰልፍ ለዐባይ ርሱም። እብ መናሰበት ዒድ ሕርየት ልእኮታት አሰናይ ልትነደእ ህለ። እብ መናሰበት ዒድ ሕርየት ዕፌ ረስም ወፍጥርት ካሳተ። እት ከረን እግል 410 መዋጥን ዐመልየት ቅርሐት ዕን ገብአ። ርኢስ ሶርያ በሽር አልአሳድ መሻክል ዐዱ እብ ሰላም ክምሰል ሰክብ ሐበረ። መስር መሻክል ፈለስጢኒን እግል ተሕለል ከጥ ራፋ ከስተቱ። ድወል አውሮጳ እብ ወደዲት ዋሽንግተን ከሳር እት ረአስናቱ ልብላ። ምን አርእስ አክባር ዲብ ተፋሲሉ። ርኢስ ጅምሁርየት ትርክ ረጅብ ጠይብ ኦርዶጋን፣ ርኢስ ጅምሁርየት ማላዊ ፕሮፌሰር ፒተር ሙታሪክ እብ መናሰበት 27 ዒድ ሕርየት ኤረትርያ ልእከት አሰናይ ነድአው። ለሜርሐት እብ ስሞም ወስም ሸዐቦም ዲብ ሸዐብ ወሕኩመት ኤረትርያ አሰናይ ተማም ዓም ሕርየት ቃልየት አብጽሐኩም እንዴ ቤለው፣ እግል ርኢስ ኢሳያስ አፈወርቂ ዓፍየት ታመት እግል ኤረትርያ ወሸዐበ ህዬ ሰላም ወመትቀዳም እንዴ ተምነው፣ ዕላቀት ሕውትነት ለድወል ምስል ኤረትርያ ዲብ ኩል መጃላት እግል ልትጠወር መዳላዮም አከደው። እብ መናሰበት 27 ዒድ ሕርየት መሕበር ወጠን አዋልድ አንሳት ኤረትርያ ለትነዘመ ረስም አሽካል ወፍጥር ወስንዓት ዮም 18 ማዩ ዲብ ቃዐት መክተብ መርከዝ መሕበር ወጠን አዋልድ አንሳት ኤረትርያ እብ ሰክረተር ጀብሀት ሸዕብየት እግል ዲሞቅራጥየት ወዐዳለት አሰይድ አልአሚን መሐመድ ስዒድ ከሰተ። መስኡል እዳረት ወማልየት ለመሕበር መምህር ዛይድ መስፍን እግል ኤሪና ዲብ ሀበተ ሐብሬ፣ ለዕፌ ክፋል ናይለ ዒድ ሕርየት እግል ልግመል ወለመናሰበት እባ እንዴ ትነፈዕካ ዶር ወመሻረከት አንሳት ኤረትርያ ዲብ ናይ እጅትማዕየት ወእቅትሳድ አርአዮት ክምሰልቱ ሸርሐት። መምህር ዛይድ እንዴ አትሌት ለእብ ሻባት ፈናንያት ለዳለ ዕፌ መሻረከተን ዲብ መጃላት እግል ትዕቤ ለአማመ ክምሰልቱ አብርሀት። ለዕፌ እስክ ዮም 24 ማዩ እግል ሸዐብ ክሱት እግል ልጽናሕ ክምሰልቱ ተአመረ። ዲብ አቅሊም ጋሽ ባርካ እግል አግመሎት ለርእየት እብ ካድም እበ ትብል ስቅራት መደት ክልኤ ወርሕ ለገብአት መዳሊት ሰበት ተመ፣ ዲብ ብዝሓት እዳራት ደዋይሕ እግል ልትዓየድ ክምሰል አንበተ ሙዲር ዓም ፈርዕ ዓዳት ወርያደት አሰይድ እድሪስ ሳልሕ ሐበረ። ለመዳሊት እብ አቅሊም ምዴርያት ወደዋይሕ እብ ደረጀት እበ ፈግረያ ልጃን እት ልትመቃራሕ ክምሰል ገብአ እንዴ ሐበረ አሰይድ እድሪስ፣ ለዒድ ዲብ እዳራት ደዋይሕ ምን ዮም 10 ማዩ፣ እብ ደረጀት ምዴርያት ህዬ ምን ዮም 18 ማዩ እት ነያረት ልሰርገል ዲብ ሀለ፣ እብ ደረጀት አቅሊም ህዬ ዮም 20 ማዩ እት መዲነት ባረንቱ ክምሰል ገብእ ሸርሐ። ለበራምጃት ጅግረ ናይ ዓዳት ውርት ርያደት፣ ናይ ዓዳት ወፈን ዕፌ፣ ዳሳት መዕያ፣ ዕፌ ደራሰ፣ ዕፌ አሲራር ሸዐብ ወዴሽ፣ ፍርቀት ማርሻት ክምሰል ከምክም ተአመረ። እብ መናሰበት 27 ዒድ ሕርየት ዲብ አቅሊም ምግብ እዳራት ደዋይሕ ቂሾት ዳዕሮ ቃውሎስ አጀኒት ለወለውቅ በራምጃት ትቀደመ። ለእብ ፍርቀት ዓዳት መሰረት ሕጻናት ለትቀደመ ዕፌ፣ ዲብ ረአስለ እግል ገማል ዒድ ሕርየት ለቡተ ሀደፍ አጀኒት፣ ዲብ ዓዳት፣ ለመድ፣ ሰዋልፍ ወተእሪክ ሙጅተመዖም ለቦም ትፍሀም እግል ልዕቤ እበ ልፍሁሞ አግቡይ ወህግያ ለዳላቱ። ሕለ ሸብህ በራምጃት ዲብ ዮም 19 ወ20 ማዩ ዲብ መዲነት አስመራ ሻርዕ ሕርየት እግል ልትቀደም ክምሰልቱ ለረካብነ ሐብሬ ተፍህም። እት 14 እዳራት ደዋይሕ ምዴርየት ጋሽ ለዓል ሕርያን መስኡሊን እዳራት ደዋይሕ ወመማቅርሐ ሽቅል ገብአ። ለሕርያን እግል በደሎትለ ዲብ ሽቅል ለጸንሐው ለአመመ ክምሰልቱ እንዴ ሐበረ ሙዲርለ ምዴርየት አሰይድ ግደ እስቲፋኖስ፣ ለሕርያም ህለው ራፍዓማ ለህለው መስኡልየት እንዴ ፈሀመው፣ እብ አማነት ወመሰባል እግል ልክዶም አትፋቀደ። መስኡል ውሕደት ወመታብዐት እዳረት ደዋይሕ ደገጊት ወመሻርዕ አሰይድ ሕመድ ፈጊ እብ ጀህቱ፣ ዲብ እዳራት ደዋይሕ ደገጊት ለልትሀየብ ክዳማት እዳረት፣ ለእብ ደረጀት ምዴርየት ለሀለ ክዳማት እዳረት ተእሲር ለቡ ሰበት ቱ፣ ለተሐረው እዳሪን እብ ባቅዓት እግል ልሽቀው ክምሰል ቦም ሸርሐ። ውዛረት ዓፍየት እግል ዳፍዖት ዐወር ወሳረዮት እሉ ለሰብብ ሕማማት እበ ትወድዩ ለህለ ጅህድ፣ ምስል ሐሽም ሐካይም አልበሰር እበ ገብአት መዓወነት ዲብ እስብዳልየት ከረን እግል 410 ምዋጥን ዐመልየት ቅርሐት ዕን ገብአ። ሜዲካል ዳይሬክተር እስብዳልየት ከረን ዶክተር ያፌት ሀይለሚካኤል ዲብ ሀበየ ሐብሬ፣ ለምስል ሐሽም ሐካይም አልበሰር እበ ትገብእ መዓወነት እብ አግቡይ ጮርሕ እንደ ተሌት ለገብአት ዐመልየት ቅርሐት፣ ዛህረትለ ሕማም አጊድ እግል ትትሀወን ዶር ዐቢ ክምሰል ቡ ሸርሐ። ዲብ እስብዳልየት ከረን መስኡል ቅስም ሕክምና ዕንታት ወበዓል መቅደረት ዐመልየት ካሕሳይ ስዩም እብ ጀሀቱ፣ ሐማይም ዲብ ወክዶም ሰበት ሐድረው ወለለትሐዘ ጠለባት ሰበት ተመ ለበርናምጅ ዕዉት ክም ዐለ አብርሀ። ቅርሐት እብ ዕምር መትደማዕ ወብዕድ አስባብ እግል ትምጸእ ክምሰል ቀድር እንደ ሐበረ ሐኪም ካሕሳይ፣ ምዋጥኒን እብ ዓመት ሐማይም ደቅጥ ደም ወስከር ህዬ ፍንቲት ፍሑሳት እግል ሊደው ትፋና። ምን ዮም 30 እስክ 6 ማዩ ዲብ መዲነት ባጽዕ እስብዳልየት ግራር እበ ገብአ በርናምጅ እግል 325 ምዋጥን ዐመልያት ዕንታት ናጅሕ ክምሰል ገብአ ልትዘከር። እት ምዴርየት ሽዕብ እዳረት ደዋይሕ ቲሉክ፣ መንሸብ፣ ገድገድ ወቂሮ እብ ዝላም አውል ወውሒዝ አውለት ዲብ ተዐመረ ዘርእ ማሼላ ለትረአ ባርኖስ ዐለይታይ እግል እስረት እበ ትነስአት ምስዳር ዲብ 470 ሄክታር ለዐለ እንደ ትነቀለ ክምሰል ነዳ ወኪል ኤሪና ሐበረ። በዐል መቅደረት ዳፍዖት አብቃለ ምዴርየት ሻብ ተስፋጽዮን ተክለሰንበት ዲብ ሀበየ ሐብሬ፣ ሐረስቶት ቀደም እላ እበ ገብአ እግሎም አትፋዝዖት፣ ባርኖስ ዐለይታይ ምነ ባልዒን ለብዕድ እግል ልፈሩጉ ሰበት ቀድረው፣ ዲበ ትሰርገለ በራምጅ ዶር ዐቢ ክምሰል ዐለት እሉ አብርሀ። ሕድ እበ ሸብህ ዲብለ ትፈናተ ድዋራት ጋሽ ባርካ ምነ ትረአ ባርኖስ ዐለይታይ መትደጋግ እግል ልግበእ፣ ሐረስቶት ምዴርየት ሃይኮታ እብ ዓመት ሰብ ጀራዲን ህዬ ፍንቲት ዘርእ ዕፉን ማሼላ ወብልቱብ ናይ ዐጪድ ምስዳር ነስአው። ሓይሳም ሙተቅብላትና፣ እሊ ለሎ ቀደምና እግልኩም አኽባር ቀበት ዐድ ቱ ለዐለ፣ አዜ ዲብ አኽባር ካርጅ እግል ነዐዴኩም ቱ። ርኢስ ሶርያ በሻር አልአሳድ መሻክል ዐዱ እብ ሰላም እግል ልስከብ አርድየት ጣፍሐት ክምሰል ህሌት ሐበረ። ርኢስ አሳድ እሊ ለሸርሐ፣ ዲብ ዮም 17 ማዩ ምስል ናይ ሩስያ ታንጃሁ ርኢስ ቭላድሚር ፑቲን ዲብ መዲነት ሶቺ ሩስያ ዲባ ወደዩ ልቃእ ቱ። ህቱ ዲባ ሸርሑ፣ እበ ገብአ ዐመልያት ዐስከርየት ሱለሓም ሐሽም ክም ዳዕፈው፣ ክም ፍገሪቱ ህዬ ለመሻክል ሐል እግል ልርከብ ህድግ ሰላም እግል ልግበእ ዲባ ለትትቀደር እተ ደረጀት ብጹሕ ክም ሀለ አፍሀመ። ርኢስ ፑቲን እብ ጀህቱ፣ ዲብ ሶርያ ዕስኩር ለጸንሐ ቅዋት ካርጅ እግል ልፍገር እንቡት ክም ሀላ፣ ሓለት ሱርያ ህዬ እብ መፍሀመት ስያሰት እግል ትርከብ ለወክድ ክምሰል ተማ ለልሐብር ክምሰልቱ ሸርሐ። ክልኢቶም ለሜርሓት እብ ሰበብላ ሐድ 70 ሰነት ለአተላለ ድግሽ ለትሸዕተለው ሱሪን ሰዳየት እግል ትግባእ ወልሕደሮ ክምሰል ሀድገው ተአመረ። ርኢስ ሶርያ ባሻር አልአሳድ ሐቆላ ዲብ ሰነት 2011 ዲብ ዐዱ ለጀራ መሻክል ዲብ ሩስያ ዝያረት ወደ ለሀላ እግል ሳልሰይት ኢነቱ ክምሰልቱ ተቃሪር ለሐብር። መስር መሻክል እጅትማዕየት ወእቅትሳድ ፈለስጢንይን ስካን ቅጣዕ ጋዛ እግል ልርሄ ኸጥ ራፋ እግል መደት ኦሮት ወርሕ ክምሰል ከስተቱ አትአመረት። ለዲብ ዮም 17 ማዩ ለትነስአት ምስዳር፣ እብ መሕገዝ አሳስ ጠለባት መናበረት ልጀረሶ ለህለው ስካን ለቅጣዕ ናይ ዶሉ ሐል እግል ለአምጽእ ክምሰል ቀድር ሀይአት ምስር ሐበረው። ራፋ፣ እስራኤል ለትራቅቡ ቅጣዕ ጋዛ ምስል ድወል ብዕድ ለለሐብር ኸጥ ኦሮት ክምሰልቱ ልትሀደግ። እስራኤል ዲብ ቅጣዕ ጋዛ ለለአቴ ሕዱዳ ዲብ ሰነት 2007 ሐቆ ደብአቱ፣ ምስር ኸጥ ራፋ ምን ወክድ ዲብ ወክድ እት ከስቱ መሕገዝ ስካን ቅጣዕ ጋዛ ተርሄ ክምሰል ጸንሐት ተቃሪር ለአፍህም። እበ እስራኤል ለነስአተ ናይ ደብእ ምስዳር፣ ዝያድ 1.5 ሚልዮን ስካን ቅጣዕ ጋዛ እብ መሕገዝ አሳስ ጠለባት መናበረት ልጀረሶ ክምሰል ህለው ልትአመር። ድወል አውሮጳ እዳረት ዋሽንግተን ዲብ ሩስያ ናይለ ወዴቱ መኔዕ በይን ዐውል እግል ልድፈዓ ክምሰልተን ወዚር ካርጅየት ሰርጌ ላቭሮቭ ሐዘረ። ወዚር ላቭሮቭ እለ ሐዘረ፣ አምሪካ ዲባ ምን ሩስያ ዲብ ድወል አውሮጳ ብዕዳት ጋዝ ጠቢዐት እግል ትንዳእ ትበንዩ ለህሌት እብ ኖርድ ስትሪም 2 ለልትአመር ኸጥ መኔዕ እግል ቲዴ ክምሰል ቀድር ሐቆለ ሐበረት ቱ። ዲበ እብ በሐር ባልቲክ ለለሐልፍ ኻጥ እግል ትትነሰእ ለትቀድር ናይ መንዕ ምስዳር፣ ድወል አውሮጳ መሕገዝ ጋዝ ጠቢዐት እግል ልሰብብ ክምሰል ቀድር እንዴ ሐበረ ወዚር ላቭሮቭ፣ ለድወል ምን አዘመት ቃወተን እግል ለአስመዓተን ለትላከ። ለኸጥ እድንያይት ደማነት ጣቀት ለለአክድ ክምሰልቱመ ሩስያ ተህድግ። ሓይሳም ሙተቅብላትና መታብዓትኩም ዲብ ነሐምድ ለእግል ዮም እዱልያሙ ለዐልና አክባር ቀበት ዐድ ወካርጅ ዲብ ልታመ ዐልና።